འདི་མི་འདོར་རྒྱལ་མོའི་མཁར་པོ་ཞུ་ད། མི་འདོར་རྒྱལ་མོའི་མཁར་པོ་ཞུ། ཡེ་ཨེ་ག་ཐོང་ཡེ་དེར་རྒྱང་ཀུན་དེ་ཞུ། ཡེ་དེར་རྒྱང་ཀུན་ཞུ། ཡོ་སྤ་མི་ཧོ་ཟིན་པ་ཞུ། ཡེ་བག་པོ་མི་རྟག་པོ་ཞུ་ཐོག་ལ་དོན་ཆིག་པ་ལ་ཡུ་དེ་ཡེ་རྒྱང་ཀུན་ཁོང་ཨ་ཇབ་ཏ་རི་ཁི་རྒྱང་ཅུ་དེ་ཡ་འུ་རི་ཅན་རི་རྒྱང་པོ་ཞུ། དེ་རྒྱང་ཀུན་ཅུ་ཨན་ཅུ། བ་ན་ཨ་ལི་ཤར་ཁན་ཨན་ཅན། དུ་བ་པུ་རང་ཀ་ནེ་ཁེ་རེ་ཇུ་ཇིལ་མན་སར་བར་ཏག་ཁོ་ཕ་ཏག་ཤུ་ན་ཇུ། ཨ་ལི་ཤར་ཁན་ཨན་ཅན་ཇུ། བ་ན་དེ་ཕ་ཟེར་ཇུ་ཅ་ཏྲལ་མལ་ཚེ་ཅིག་ལ་ཆུ་བོ་ཧོ་ཅིག་ཇུ། ཁོས་རིན་ཁྲག་གི་བུར་དོ་ཇུ། རིན་ཁྲག་བུར་དོ་ནོ་བུར་དོ་ཇུ། དེ་ཤན་དུར་པུལ་གི་རོན་པོ་ཚང་ཁུ་རི་ཧོ་ན་ཇུ། ཨ་ལི་ཤར་ཁན་ཨན་ཅན་ནི། ཁོ་ཁོང་ངོས་འཛིན་ཨེ་ཇད་བིས་པི་ཡང་ཇུ། ངོས་འཛིན་བ་ཅུ་ཕི་ཡང་མིའུ་ལ་པ་ཏ་མེ་ཁོར་དག་པ་མེད་པི་དག་པོ་གོ་ཅུ་ཁན་པོ་ཁོང་ཅུ། བ་ན་དེ་ནུ་པོ་ལོར་ཙན་འདུག་སེ་ཁོར་རྒྱལ་ཁོར་རྒྱལ་འདུག་པ་ན་ད་འདི་གེམ་རྒྱལ་ཕི་ན་ན་ཤ་ཝུན་ལ་ག་ས་ལ་ཡ། ཚན་པོ་ཚན་ཚང་ནམ་ཚང་ཡི་དང་ལ་ག་སུ་སང་གེམ་སེ་ཨན་ཀོ་ལ་དག་པ་དེ་དེ་ནི་ཚང་རྟ་པོ་ལོ་ཇུ། ད་ན་པོ་ལོ། རྟ་པོ་ལོ་ཇུ་དེ་ནི་ཇུ། ལོ་རྒྱལ་ཁོ་མ་ཅུག་ཇུ། ཨིན་ཇུ། མ་ཐོན། ཁོ་ཅིན་ས་བེ་སེ་མ་ཡོང་ཇུ། མ་ཡོང་མ་འདི་ག་ན་ཨ་ངོ་སི་ཁོ་ལ་ཨོང་བི་ར་ཧར་ཅིག་གལ་ཏང་ན་ཇུ། ཨོང་བི་ར་ཧར་ཅིག་གལ་ཏང་། མ་ཐོན། ཁོ་ལ་ཟེར་ཇོ་ཨན་ཅན་ནི་ཤི་ད་སོང་། སོང་ཟེར་ན་འདི་ཨོང་བི་ར་ཧར་པོ་ཁོ་ཉིད་ཏང་སུ་ནས་སང་སོང་། ཙང་སེ་ཁོ་ལག་པིན་ཀོལ། ཁོ་ཅི་ཧ་ལ་ཏི་ཡོན་ན་སོང་པོ་བང་གི་ཨོང་བི་ར་ཧར་པོ་ལག་པིན་ཀོལ། པོ་ལོ་དགྲ་ཕོག་ལག་པིན་ཅོག་པོ་ལོ་ཐོན་སུ་ལོ་དེ་མ་ན་ཅིག་ལྷ་བབས་སུ་ཁོ་ལ་ལག་པིན་ཨོང་བི་ར་ཧར་པོ་ཀར། ཁོ་སང་ཇོ་ལ་ཇོ་རྒྱལ་པོ་སོ་བོ་ཡུད་པི་མི་ཇོ་ཟམ་པ་ཆོག་ཡོད་དེ་ལ་ཇོ། ལེ་དུ་ཅིན་ཟེར་བ་ན་ཤ་བར་ང་ལ་ཨ་ངོ་སི་ཀལ་པིན་ཡོ། ཁོ་ཡ་མ་ལ་པོ་ལོ་སེ་ག་ཕང་ཡོ། ལྟ་བཏང་སེ་ཡ་བ་ཨོང་ཞུ་ལོག་སེ་ཡོ། འདི་ཅི་ཟེར་བ་ནི་ཨོང་བུ་ཟེར་བ་ལིང་ཏ་ཀིད་ཟུ་ཏུ་ཤིང་པོ་ཨོང་བུ། ཨོང་བུ་ཨ་ལ། ནང་ནུར་གོ་སི་ནི་ཨོང་བུ་ཟེར་བིན་ཚུ་ཡོ། ལིང་གི་མི་འདོར་རྒྱལ་མོ་སི་ནང་སེ་ཨི་ཏུ་ཡོག་ཞུ་ག་ས་ཁྱ་ཅི་ལ་ག་ནང་ཅི་ལ་ཡོ་ནང་གོ་སོན་དོ་སོང་སེ་མེན་ན་ཞུ། ནང་པོ་ན་ཀམ་ཡབ་གོ་དར་ཁི་གོ་ཁོང་མེན་ཞུ། མ་སོང་ཕིན་མ་སོང་ཕི་ས་མེན་ཞུ། ཨེ་ནི་མེན་ཞུ། ནང་གོ་སོན་དོ་ཡོད་པ་ན་འདི་ག་མི་འདོར་རྒྱལ་མོ་སི་དོ་ཡོ། འདི་གང་གུ་བིར་ཁོང་པོ་མོ་ཤོས་པིན་ཞུ། ཨིན་མེན་ཇུ་འདི་ཧ་ལྷོ་ཇུ་ཡ་ཧར་གི་སེ་ཆུ་ཡ་ཇུ་ཡ་སད་པ་རི་ཆུ་ཁར་གྲོང་ཕ་རི་ཨོང་སེ་དུ་རི་ཁོ་རེ་དུ་རི་བ་ཡིན་ཚུ་དེ་ཇུ་ཧར་གི་སེ་ཡ་ན་ལོ་ཐོག་མེད་དེ་དུ་རི་དུ་ཇུ་དུ་སེ་དི་ག་ཏོ་གྲོག་པ་ཕ་རི། གྲོག་པ་ཕ་རི་ཇུ་དུ་རི་བབ་སུན་ཚུ་འུ་པི་ཆོ་ཁར་ཅིག་དི་གི་ཏུ་ཚུ་ཁར་ཅིག་དུ་སེ་ཡང་དུ་སེ་དི་བ་ལ་ཏ་ན་ཇུ་དི་བུ་ནྱ་ཏུ་ནི་ཐོག་མེད། ཡང་ན་ཚོགས་ཡོད། ན་ཚོགས་མེད་དི་ཁ་བ་ཡོ་མོར་པོ་ཏ་སེ་ཡང་ལ་དི་ཐོག་མེད་ཇུ། འོ་ན་ཇུ་འདི་ཆུ་ཅད་དེ་ཆུ་སྨན་ཨོ་མིན་ཚུགས། སད་པ་རི་ཌེམ་པོ་ཡི་བན་བཏང་མཁན་པོ་སང་། ཁེར་དུ་ཡི་བན་པོ་ཡོད་པིན་ཚུགས། བན་ཡི་ཧོ་མེད་པིན་ཚུགས། ཆུ་སྨན་ཨོ་འདུག་པིན་ཚུགས་ཇུ། ཨོ་མ་ན་ཇུ་ཡ་ཤ་ཏོང་ཡི་ཆུ། དྲེ་སི་སྤུང་ཧུ་ཙོག་མེད་དུ་ས་སྤུང་ཡང་ཅིག་ཨ་ནེ་ཐོན་པ་ཏ་བོ་ཇུ་ད་ཡ་ཨིན་སན་ནི་སྤུང་ཧུ་ཙོག་མེད་པིན་ཇུ། འདི་ཡ་ཕོང་ཀུན་བཏང་ཕི་བྲག་ཀུན་བཏང་ཇོག་བཏང་ཇོག་ཏས་ན་རེ་དེ་ཇུ། དེ་ཆུ་སང་ཇུ། དེ་གང་གུའི་ཧོ་སི་ལྫོགས་པིན་ན་གང་གུའི་མེ་མར་པོ་སི་ཡོ། འོ་ན་གང་གུའི་དེ་མེ་མར་ལ་བི་ཧན་ཀུན་ཚང་ལི་ཨ་ཅག་པིན་ཚུགས་ཇུ། ཟེར་ཇུ་ཡ་ཕོང་ཀུན་ལེན་མོ་ཇུ། ན་ཇིན་ཨོ་མོ་ཕིན་ལོ་ཇུ། ཟེར་པོ་ཇིན་ཛ་ད་མིན་ཟེར་ཇུ། ཇིན་ཛ་ད་མེན་ལོ་ཇུ། ཧ་རི་བི་ཀ་ལེན་ཕིན་ལོ་ཇུ། ཧ་རི་བི་ཀ་ལེན་ཁོ་མོ་ཨ་ལ་ཁད་པ་ན་ཇུ། ག་རོ་ལ་སྲང་མེ་ངན་ན་དེ་ཇུ། སུ་པིན་ཅོག་ཁྱོང་མོ་ཧ་རི་བི་ཨེ་གད་པི་བོར་པ་ན་ཁོ་པྲེད་པོག་པིན་ཚུགས་དེ་ག་ཇུ། མེན་བེ་མོ་ཨ་ལ་ཁད་པིན་ཚུགས་ཇུ། ང་ཏི་མོ་སི་ཀུ་ནི་དེ་ཏ་ཀ་ཏུ་པིན་ཇུ། ཨིན་མེན་ཇུ། དེ་ཚེ་དེ་ཚེ་བ་ན་ཏ་ཀ་ཟེར་བ་ན་མོ་ཡི་ཟ་མེན་ཇུ། ཨ་ས་རིད་པིན་ཇུ། རྡོ་ཅིག་ང་ཏང་ཧོ་དེའོ་ཕྲ་ཁོང་ལ་བྲབ་སེ་ཁྱོང་སེ་དེས་ན་ཧེང་བོ་རེ་དུས་ལ་ཏ་ཀ་ཡོད་པས། རྡོ་ཅིག་ལ་ཏ་ཀ་འདུག་པ། སུ་ནག་པོ་རེ་སུ་དམར་པོ་རེ་པིན་ཡང་རིན་མོ་ག་མོ་རྡོ་ཡིན་དེ། རྡོ་དེང་བོ་རེ་རྡོ་ལ་ལིག་རིན་ཐོ་ཤི་སུ་བས་ང་ཏང་ཧོ་སྣ་བ་ལ་བོ་རེ་ཡག་པ་ཇུ། འདུ་ཅི་ཨ་དེན་ཏ་སི་རིད་པིན་ཇུ། ཡོད་ཙོག་ང་ཏི་ག་ཤ་སྐད་ན་ང་ཏི་དི་བེ་ཅ་ན་འདུག་ཅ་ན་ཁྱོང་ན་ཁྱོར་པེ་པ་ས་ཐ་ལེ་ཇུ། ང་ཏི་མོ་སི་ཀི་ཇུ་བག་ཤི་ནུ་ང་ཏི་ལམ་ལོ་དུལ་བི་ཧོ་མོ་སི་ཀི་ཇུ་བ་འདུག་མེན་ཚུགས་ཇུ། ཨིན་མེན་ཇུ་བ་ནི་དོ་བེ་སེ་དུན་སྟྲ་མེན་ཚུགས་ཇུ། གོ་སོན་དོ་ནང་ཨིན་མ་ནེ་སྐར་དོ་བྱོར་མོ་བེ་སེ་ཡང་སྐར་དོ་བྱོར་རྫོགས་མཁན་པོ་ཇུ། མི་འདོར་རྒྱལ་མོ་ཨིན་ཇུ། ཡང་ལམ་པོ་མེད་པིན་ཚུགས་ཇུ། ཡང་ཐོ་བི་ཏུག་ཏུག་ཇུ་ན་ཚོན་དུ་སི་དེ་ཀ་ན་ཧོ་བ་ཧོ་ཙོག་དེ་ཇུ། དེ་ཀ་ན་ཁོང་བུ་སེ་ལམ་པོ་སྐུ་སོ་མེན་ཚུགས་སྐུ་ལམ་མེད་པིན་ཚུགས་སྐུ་ལམ་ཅིག་པིན་ཚུགས་ཇུ། དོ་ལ་འདི་ལམ་པོ་ཕིང་ཕིང་། བ་ན་ཁོ་ཅོ་ཨན་ཅན་ཐོན་ན། ཡང་སི་འདི་ལམ་པོ་ངི་ག་ཤ་མཁར་པོ། ཨི་ལམ་པོ་ལྕགས་སེབ་ཤོས་པི། ཨིན་ན་མེད། འདི་ཁ་གང་གུ་པི་ཀོང་པོ་ཤོས་པི་ཨིན་ན་མེད། ངི་ལམ་པོ་ཁྱང་འདི་ཤོས་སེ་ཧྲོ་འདི་ག་ཤ་མཁར་པོ་ཁྱེར་ཡང་ནག་ཤོ་བ་དལ་བེ་སེ་ལམ་པོ་འདི་རི་ཕིང་ཕིང་ཁྱང་ལ་ས་ཟ་མེད། མོ་ཀ་མ་ལིན་ཚུགས་ཇུ་ཡོ་རི་འོ་ཅ་རག་གི་པེབ་ང་ལ་ཐོང་ཕིན་ཇུ་ང་ལ་ཐོང་ཕིན། ཅ་རག་གི་ཧོ་ཧྲུབ་ཧྲུབ་ཤོས་སེ་ཇུ། پائپ لائن ایک تھون چُک گوپا کھیرے، سکیس کھیمن ژھوک دے شرگو گنگمہ تھورو نا یار کھیونگسے یانگ تھوبی دُوک تُوک دے جو، چھو ورزنگ پو جو۔ چھو یق ورزنگ پو تھوبی دُوک تُوک جو۔ یار سار بڑق پو بُوسے دے ہو، خزانو جو۔ خزانو یود۔ دونگ دوسے ہو یود دے دونگ یود جو۔ وانا دے رگشہ آثار کُن جو، دیونگ چی بیک جو، افسوس پو یو اِن جو۔ یُولِنگ می مید پہ نا، یُولِنگ می چھم پہ نا، دیکھہ آثار کُن چھم مید جو۔ وانا ن٘دانگ لا ینگ پہ ژھہ دی ن٘تی چیز کُن ن٘دانگ لا ن٘وزِن بیر گوسپن جو۔ ن٘تی اتا پون چی اِنسُوک، اتا پون چی بید سُوک زیرے۔ دو خشُل کھوری کھور بی چی چی مین۔ مین جو۔ بالکل۔ ن٘دانگ دونی کہ ہیرا عبرت لین مو جو۔ یا لے۔ دیو بیا نا دیو گوید سُوک۔ زیرے بو ہرتخفہ گوید پہ جو۔ ن٘دانگ خیر، ہو علامہ باقر صدرا سے جو، کھوری فیاقپو فلسفی عالم جو۔ کھو زیرے جو می لی ن٘ی ژھد پہ لا جو، مِنگی خسُوم ن٘ی تنگسے یود نا جو، چھوی فروپ چی فنگ نہ رے جو، کل ن٘ی ژھد لو، لو چی والا یا چھو چا تب زیرے لو جو۔ تا کھو لا قوم پو لا ن٘ی ژھد نا جو، کھرغی فُو فریک تبسے مید پہ جو، ن٘ی ژھد مید لو جو۔ یا بخشید جو۔